ବସ, ବସ। କାଗଜ ପତର ବାଟଲ ନେ କେଁ? ହଁ ଆଜ୍ଞା। ପ୍ରାର୍ଥନା କଲ ନେ? ହଁ। ଏ ପ୍ରେଜେଣ୍ଟ ପକାଅ, ହେଁ? ହଁ। ନିତ୍ୟାନନ୍ଦ ଜଗତ। Yes, sir. Manmohan Singh Tandi. Present, sir. Purnachandra Majhi. Yes, sir. Himanshu Majhi. Yes, sir. Ratnakar ବାଗ। ନି ଆଏବାର୍ ଆଜ୍ଞା। କେନ୍ ହେଲା ଯେ ନି ଆସି, ସେ ଯେ ଖୁବ୍ ଅପସେଣ୍ଟ କରୁଛେ। ଆଜ୍ଞା, ମୁଇଁ ଡାକିଥିଲି, ତାର୍ ବୁଆ, ଆମର୍ ବାବୁ ନାଇଁ ଦେନେ ବଲା। ହେନ୍ତା ହେଲେ ଏଦି ତ ଖୁବ୍ ଟାଇମ୍ ହେଇଗଲା ନେ। ଶନିବାର ଦିନେ ସ୍ଲୋଗାନ କହି କହି ଡାକି ଯିମୁ। ହଁ। ତମେ ସାହିତ୍ୟ ବହିକେ ବାହାର କରି କରି ପଢୁ ରହ, ମୁଇଁ SMS କରିଦେସି ଆରୁ ପଢମୁ। ହଁ ଆଜ୍ଞା। ଏ ମାମା, ମୋକେ ଝାଡ଼ା ଗଲେ ଲାଗୁଛେ, କେନ୍ତା କରମି ଗା? କେ ପାଟି କରୁଛ ରେ? ଏ ଭକୁଆ, ଇସ୍କୁଲେ ଝାଡ଼ା ନି ବଲ 2 ବର୍ଷ। ପିଲାମାନକେ ବାରମ୍ବାର କହି ପାଟି କରୁଥିସ। ତୁଇ ମାଗି ଦେବୁ, ମୋକେ ଡର ଲାଗ୍ସି। ତୋକେ ଲାଗୁଛେ ତୁଇ ମାଗ, ନି ତ ମୋକେ ଆଜ୍ଞା ମାନେ ବୋଲି ଦେବେ, ତୁଇ ମାଗ। ହଁ, ହେନ୍ତା। ଆଜ୍ଞା, ତୁଇ ବସ୍। ସକାଲେ ନି ବସି କେଁ? ହଁ ଆଜ୍ଞା। କେନ୍ ହେଲା ଯେ ନି ବସି? ଏ, ବସ୍‌କେ ଗଲି ଆରୁ ଗାନ୍ଧି ଆରୁ ଭାଗି ଆଇଲି ନା ଆଜ୍ଞା। ତୋକେ ସକାଲେ ଝାଡ଼ା ନି ଲାଗି କେଁ? ହଁ ଆଜ୍ଞା, ନି ଲାଗି ଯେ ନି ବସି ନା। ଲାଟ୍ରିନ୍ କେ ଯିବୁ, ହେଁ? ହଁ। ବାହାର ଫାହାର ନାଇଁ ଯିବୁ? ହଁ। ହେନ୍ତା ହେଲେ ଯା। ହଁ। ଯା, ଜଲଦି ଆଇବୁ। ହଁ। ଆଜ୍ଞା, କଣ? ବସ୍। ଆଜ୍ଞା, ଖୁବ୍ ଲାଗୁଛେ। ଗୁଟେ ଲୋକ୍ ଗଲାଟା 2 ମିନିଟ୍ ନାଇଁ ହେଲା, ତୋକେ ଏକ ଲାଗୁଛେ ନା କେଁ? ବସ୍। ଆଜ୍ଞା, ଖୁବ୍ ଲାଗୁଛେ। ଯା, ଜଲଦି ଆଇବୁ। ହଁ। ପଢୁଛ କି ନି ରେ? ଆଜ୍ଞା, ଆଜ୍ଞା, ଆଜ୍ଞା। ହେ ନିତ୍ୟା କେ ଲାଟ୍ରିନ୍ ଥି ବସ୍ ଗଲା ପରେ ବାହାର କାଟିଛେ। ତାକେ ବାରମ୍ବାର କହିଲି କା ଲାଟ୍ରିନ୍ ନାଇଁ ଯିବୁ ବୋଲି କରି। ସେ ବାହାର ଫାଲ ଗଲା। ଆସୋ ତ ମାର ଦିଆବା ତାକେ। କେ ଆବାଜ କରିଛେ ରେ? ଇଟା କେ ହେଲେ ରେ ନିତ୍ୟା? କାନ୍ ମାରି ଦେଲି ଆଜ୍ଞା। ଚପଲ ପିନ୍ଧିଥିଲୁ କେଁ ଯେ? ନି ଆଜ୍ଞା। ତୋକେ ତ ବାରମ୍ବାର କହିଲି କା, ତୁଇ ଲାଟ୍ରିନ୍ କେ ଯିବୁ ବୋଲି କରି। ତୁଇ ବାର ବାର ଗଲୁ। ଲାଟ୍ରିନ୍ ଗଲୁ ଥିଲା ଆଜ୍ଞା। ପେନ୍ ଦି ବାଲ୍ଟି ଢାଲି ଦେଇଥିତୁ ଆର୍ ବସିଥିତୁ କି ନି? ଖୁବ୍ ଗନ୍ଧୁଥିଲା ଆଜ୍ଞା, ଯେ ଆମର୍ ଖେତ୍ ପାର୍ ଗଲି ନା। କେନ୍ତା ସେ କରବୁ? ବସି ନି ପାରେ, ଆମକେ ଘର୍ ନି ଯାନା। ଇଟା ତ ମହାଭୀଡ଼ ହେଇଗଲା। ଏଟା କେନ୍ତା କରବୁ? ହିମାଂଶୁ, ଇଛନ୍ ତ ଇ ବସି ନି ପାରେ ନେ, ଘର୍ ଟିକେ ନି ପହଞ୍ଚା ତାକେ। କରଣ ଦିଅ। ତାର୍ ବାପାକେ କହିଦେମୁ, ମେଡିସିନ ଲଗାବେ। ହଁ। ଦୋ, ତମ ବାବୁକେ ତୋର ମେଡିସିନ ଲଗାବ, କାଚ୍ ମାରିଦେଲା। କେନ୍ ବାବୁ? କାଚ୍ ମାରିଦେଲି ଗୋ। ତମର ସ୍କୁଲ ଲାଟ୍ରିନ୍ ଅଛେ କାଜେ, ଲାଟ୍ରିନ୍ ଥି ବସିଥିତୁ କି ନି? ଖୁବ୍ ଗନ୍ଧୁଥିଲା। ତମର ସ୍କୁଲ ଥି ସଫା କରି ନି ପାରତ କେରେ? ନି କରତ ନା ଗୋ। ଚାଲ୍ ତ ଚାଲ୍ ତମର ଆଜ୍ଞା ମନ ଲଗେ। ମୁଇଁ ନି ଯିପାରେ, ତୁଇ ଯା ରେ। ହେନ୍ତା ହେଲେ ତୁଇ ଘରେ ବସିଥ, ମୁଇଁ ଯାଉଛେ। ହଁ, ଯା, ଜଲଦି ଆଇବୁ। ହଁ। ନମସ୍କାର। ନମସ୍କାର, ବସ, ବସ। କେନ୍ତା ବୋଲଛ ତ ହୋ, ମୋର୍ ପିଲା ତ କାଚ୍ ମାରି ଦେଇଛେ ଯେ ରକ୍ତ ବୋହି ଯାଉଛେ। ତମର ପିଲାକେ ତ କହିଲି ହୋ, ଲାଟ୍ରିନ୍ କେ ଯିବୁ, ଲାଟ୍ରିନ୍ କେ ଯିବୁ ବୋଲି କରି। ସେଇ ବାହାର ଫାଲ ଗଲା। ଲାଟ୍ରିନ୍ ତ ଗନ୍ଧି ଯାଉଥିଲା କେନୁ ହୋ, ତମେ ସଫା କରି ନି କେଁ? ବର୍ଷକେ 5-6 ହଜାର ଟଙ୍କା ଆସୁଛେ, ହେତି କେନ୍ତା କରି ସାଫ କରି ହେବା ହୋ? ଡଷ୍ଟର ଘେନୁଛୁ, ଚକ୍ ଘେନୁଛୁ, ଖାତା ଘେନୁଛୁ, କେତେ ସାମାନ ଘେନୁଛୁ, ହେତି ପୁରେ ହେବା କେଁ? ଚେୟାରମ୍ୟାନ ଆର୍ ମାଷ୍ଟର 2-2 ଲକ୍ଷ ଉପରେ ତାକେ ଖଉଛ। କେତେ ଟଙ୍କା ଆସୁଛେ ଯେ ଖଉଛୁ ହୋ? ପଇସା ତ ଆସୁଛେ, ବାଡ଼ା ଗୁଟେ ଦବ କି ନି? ହେତ୍କି ପଇସା କେ ବାଡ଼ା ଦିଆହେବା କେଁ? ଯା ତମର ପୁଅକେ ମେଡିସିନ ଲଗାବ। ତମେ ମୋର୍ ପିଲାକେ ଯେନ୍ତା କରି ବି ଯତ୍ନ ଦିଅ, ନି ତ ତମକେ କେସ୍ କରବି, ତମର ଚାକିରି ଖାଇଦେବି, ଜାନଲ ତ? ତାକେ ତ ମୁଇଁ କହିଲି ହୋ, ଲାଟ୍ରିନ୍ କେ ଯିବୁ ବୋଲି କରି। ଯା ତମର ବାବୁକେ ମେଡିସିନ ଲଗାବ। ଇଟା ତ ମହା ବିପଦ ହେଇଗଲା। ଯା ତ ରେ ହିମାଂଶୁ, ଚେୟାରମ୍ୟାନ ଆଜ୍ଞାକେ ଟିକେ ଡାକି ଆନବୁ। ପୂର୍ଣ୍ଣ। ହଁ, କାଁ ହେଲା? ନମସ୍କାର। ନମସ୍କାର। ସ୍କୁଲ ଟିକେ ଡାକୁଛ। କେ କାଜେ ବା? କେ କାଜେ ରେ? ହଁ, ଚାଲୁଥା, ମୁଇଁ ଯାଉଛେ। କହିଦେଲୁ, ଡାକି ଆନଲୁ କେଁ? ଆଜ୍ଞା, ନମସ୍କାର। ହଁ, ଆଜ୍ଞା, ନମସ୍କାର। ବସ, ବସ। ବସ, ଚଉକିନେ। କେ କାଜେ ଡାକି ପଠେଇଥିଲ ଯେ? ଇଟା ସେ ଗୁଲଖୋର ପିଲା କାଟ୍ ମାରିଦେଲା। ହଁ। ତାକେ କହିଲି ଯେ, ତୁଇ ବସି ପାରବୁ କି ନି ବୋଲି। ସେ ନି ବସି ପାରେ ବୋଇଲା, ତାକେ ଘର୍ ପଠେଇଦେଲି। ଘର୍ ପଠେଇଦେଲା କର୍ ତାର୍ ବାପା ଲଗେ ମେଡିସିନ ଲଗାବା ବୋଇଲା, ପିଲା ଗଲା ଆରୁ। ଯେ ତାର୍ ବୁଆ ଆସଲାନ ଲଗେ, ତମେ ବାଡ଼ା ନି ଦେବା, ତମେ ପଇସାକେ ଖାଉଛ, ମାଷ୍ଟର କେନେ ଆରୁ ଚେୟାରମ୍ୟାନ କେନେ ବୋଲୁଛେ, ଆରୁ କେସ୍ କରବି ବୋଲୁଛେ। ଏ ବୁଢ଼ା ବି କହୁସି ଯେ, ମୁଇଁ ଚେୟାରମ୍ୟାନ ସେନେ ସ୍କୁଲେ ସବୁବେଲେ ଥିବି ନା କେଁ? ହେ, ତାର୍ ପୁଅ ଆରୁ ତାର୍ ବୁଆ ଗୁଟେ କେନେ ହୋ? ସେ ତାର୍ ପୁଅ ବି ଏନ୍ତି ଡାକି, ତାର୍ ବୁଆ ବି ଏନ୍ତି ଡାକି। ଦିନେ କରେ ପିଲା ତ ମୋର୍ ପିଲାକେ ମାରି ଦେଇଥିଲା, ଲଢ଼ିଥିଲା। ହେଟା କେନ୍ତା କରମୁ, କେନ୍ତା ବିଚାର କରମୁ? ଇଟା ତ ମା ବିଗିଡ଼ି ଗଲା। କେନ୍ତା କରମୁ? ନାଇଁ, SMC କମିଟିକେ ଡାକମୁ। ଆରୁ ଦରଖାସ୍ତ ଗୋଟେ ଲେଖମୁ, ଆରୁ ସରପଞ୍ଚ ଆଜ୍ଞାକେ ଦେମୁ। ହଁ। ତାହେଲେ ଡାକୁ। ବାବୁମାନେ, ଯା ତ, SMC member ମାନକେ ଜାନିଛ ନା କେଁ ଯେ? ହଁ। ଯା ଡାକି ଆନବ ଟିକେ। ହଁ। ସ୍କୁଲ ଡାକିଥିଲା ଆରୁ। ମିଟିଂ ଯିବ ହୋ। କହିଦେଲ କେଁ? ଆଜ୍ଞା, ନମସ୍କାର। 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 ନମସ୍କାର, ବସ, ବସ। ଖୁବ୍ ଲେଟ୍ କରିଦେଲ। ଏଟା ତ ଚାଷୀ ଲୋକର କଥା ଜାନିଛ, କାମ କାମ ଥିଲା ନା। ଆର୍ ବଡ଼ ଆଜ୍ଞା ରେ। କାମ କରୁଥିବା। ଆରେ ଗୋଟେ ବିତା। କେତେବେଲେ ଆସନ୍ ଯେ? ଡେରି ହେଇଗଲା ରେ, କେତେବେଲକେ ଆଏବା ଯେ? ନମସ୍କାର। ଚେୟାରମ୍ୟାନ, ନମସ୍କାର। ନମସ୍କାର, ବସ, ବସ। କମ୍ପ୍ଲେନ କରିଦେଲା ଯେ। କେ କାଜେ ଡାକଲା? ଇଦେ ଚେୟାରମ୍ୟାନ କହେ, କହନ୍ ଆଜ୍ଞା। ଗୁଡ଼ଖୋର ପିଲା ସ୍କୁଲ ଆଏଲା, ଆରୁ ଆଜ୍ଞାକେ ଦୁଇ ବେଲା, ଦୁଇ ବେଲା ଆରେ ଧମକା ଦେବି। ହଁ, ଯା, ଲେଟ୍ରିନ୍‌କେ ଯିବୁ, ବାହାର ପାର୍କେ ନାଇଁ ଯିବୁ, ବାହାର ପାର୍କେ ଗଲୁ ବେଲେ ଦେଖ, ମୁଇଁ ବୋଲେ, ଏ ପିଲା ତାକର୍ ଖେତ୍ ଫେର୍ ଗଲା, ଆରୁ ଝାଡ଼ା ବସଲା କି ନି ବସି, ଆମେ ବି ନି ଜାନୁ ନା। ହେପାର୍କେ ଗଲା ଆରୁ କାଚ୍ ମାରି କରି ଆଏଲା। ଆଗରେ ମାରି କରି ଆଏଲା। ଆଜ୍ଞା କହେଲେ, ତୁଇ ତ ବସି ନି ପାରୁ, ତୁଇ ଘର୍ ଯା ନେ। ପୁରା ଆଜ୍ଞା ଗୁଟେ ପିଲାକେ ପଠେଇଦେଲେ। ଗୁଟେ ପିଲାକେ ପଠେଇଦେଲେ ଯେ ତାର୍ ବୁଆ ଦେଖଲା ତ ଇ କରି, ତମର୍ ଚାକରି ଦେଖେଇଦେବି। ଚେୟାରମ୍ୟାନ କେନେ? ଚେୟାରମ୍ୟାନ ଆଜ୍ଞା ପଇସା ଖୁଜୁଛନ୍ ବୋଲୁଛନ୍। 8 ମିନିଟ୍ ହେଇଛେ। କେନ୍ତା କରବୁ କହ ତ? 9 ମିନିଟ୍ ନାଇଁ ପୁର, 10 ନାଇଁ ପୁରବା।